ອັນແມ່ສຸນີນີ້ ຕັ້ງແຕ່ເລີ່ມຕົ້ນນະ ຈົນມາຮອດມື້ນີ້ນີ້ ຈັກເດືອນແລ້ວເກາະ? 6 ເດືອນກວ່າຈ້າອາຈານ. 6 ເດືອນກວ່າແລ້ວ ການປ່ຽນແປງມັນເປັນແບບໃດ ໃນໃຈເຈົ້າຂອງນະ? ການປ່ຽນແປງກະເຫັນຊັດກະຄືຕົວຕົນນີ້ລະຈ້າອາຈານ ໃນຈິດມັນເບົາ ຄວາມທຸກກະບໍ່ໜັກໜ່ວງຈ້າອາຈານ. ແລ້ວຈິດໃຈກະບໍ່ຮ້ອນບໍ່ລົນຄືເກົ່າຈ້າ. ສິ່ງທີ່ມັນປ່ຽນແປງຊັດໆເລີຍ ລະຫວ່າງກ່ອນມາຝຶກແບບໃດແບບນັ້ນ ສະພາບຈິດໃຈນະ? ເຫັນຊັດໆກະຄືຄວາມຮູ້ສຶກນີ້ລະຈ້າອາຈານ ຄືຄວາມຮູ້ສຶກ ຄືຈິດໃຈທີ່ວ່າບໍ່ສະຫງົບປານໃດ ກະຄືດຽວນີ້ກະຈິດໃຈສະຫງົບ ແລ້ວກະບໍ່ໃຈຮ້ອນ ບໍ່ອັນນີ້ຄືເກົ່າລະຈ້າອາຈານ. ຄິດວ່າເຈົ້າຂອງນະ ໃຊ້ຄວາມອົດທົນຫຼາຍບໍ່? ກະເລີ່ມແລກກະອົດທົນຫຼາຍຢູ່ຈ້າອາຈານ. ກະພໍແຕ່ຢູ່ຟັງອາຈານ ຟັງແບບໃດແບບນັ້ນມາ ກະເລື້ອຍໆມາກະອ່ອນລົງຈ້າ ກະຄືອ່ອນລົງ ກະຄືບໍ່ໄດ້ອົດທົນປານໃດ ກະຄືວ່າຢູ່ມາຢູ່ມາກະເປັນທຳມະດາ ບໍ່ໄດ້ຮ້ອນລົນຄືເກົ່າຈ້າອາຈານ. ຄວາມທຸກຄວາມອັນນີ້ກະເບົາລົງ. ຊ່ວງແລກໆທີ່ເລີ່ມຝຶກນີ້ ອາລົມໃດທີ່ທົນໄດ້ຍາກທີ່ສຸດ? ກະອາລົມທີ່ວ່າຄຶດນະຈ້າອາຈານ ອາລົມເປັນທຸກ ຄຶດນຳລູກນຳຫຍັງ ຄຶດຕະຫຼອດເວລາ. ມັນມີຕະຫຼອດເວລາເລີຍບໍ່? ແມ່ນຈ້າ ໃໝ່ໆນະ ຄືມີຕະຫຼອດເວລາ ມີມາຕະຫຼອດເວລາ ຍາມຄືນຍາມຫຍັງຊີ້ກະມີຕະຫຼອດ ນອນກະບໍ່ຄ່ອຍຫຼັບຈ້າ. ແຕ່ວ່າພໍມາແບບໃດແບບນັ້ນ ຢູ່ນຳອາຈານກະຄືມັນລົດລົງມາເລື້ອຍໆນະຈ້າອາຈານ. ໂອ້ ກະ 6 ເດືອນເນາະ. ຈ້າ ຈ້າ. ລົດລົງມາເລື້ອຍໆ ເລື້ອຍໆ ນັບດຽວນີ້ກະບໍ່ຄ່ອຍມີ ກະຄືນານໆມື້ໜຶ່ງກະມາເທື່ອໜຶ່ງ ຫຼືວ່ານະຕອນນີ້ກະຄືມື້ສອງມື້ກະຈະຄິດໄປແວບມາຈ້າອາຈານ. ຄິດວ່າລາຍລະອຽດນະ ຊ່ວງແລກໆນີ້ ກວ່າຊິອົດທົນໄດ້ນີ້ ທີແລກກໍບໍ່ເຫັນລາຍລະອຽດມັນແມ່ນບໍ່? ແມ່ນຈ້າ ຄືບໍ່ຮູ້ວ່າຊິຈັ່ງໃດ ກະມີແຕ່ຄິດ. ຄິດວ່າຊ່ວງໃດທີ່ມັນແຍກອອກຊັດໆ ມັນມາແຍກອອກຊັດໆນີ້ຊ່ວງໃດ ຈັກເດືອນ ພາຍໃນ 6 ເດືອນນີ້? ປະມານ 2 ເດືອນກວ່າໆລະຈ້າອາຈານ ກະຄ່ອຍແຍກອອກມາເລື້ອຍໆລະຈ້າ. ກະພໍມາຊັດເຈນຄັກ ກະໄປຫາອາຈານຄັ້ງທີສອງ ກະຄືຊັດເຈນແຍກອອກວ່າ ອັນຄວາມທຸກກັບຄວາມອັນໃດກະຄືຢູ່ກັບມັນກະຄືເປັນທຳມະດາ ມີທຸກກະຢູ່ກັບທຸກ ແບບໃດແບບນັ້ນ ກະຄືແຍກອອກມາເລື້ອຍໆລະຈ້າອາຈານ. ກະຄືເຫັນຊັດມາເລື້ອຍໆ. ແມ່ສຸນີ ທີແລກຟັງນີ້ບໍ່ເຂົ້າໃຈພາສາບາລີເນາະ. ແມ່ນຈ້າ ກະບໍ່ເຂົ້າໃຈປານໃດ. ສະແດງວ່າທີ່ຜ່ານມານີ້ ສະແດງວ່າເພາະຢູ່ກັບມັນນີ້ແຫຼະ ມັນຄ່ອຍແຍກອອກ. ຈ້າ ມີແຕ່ວ່າອາການໃດກະຢູ່ກັບອາການນັ້ນ ຢູ່ກັບມັນໄປເລື້ອຍໆ ກະແຍກອອກມາເລື້ອຍໆຈ້າອາຈານ. ກະເຂົ້າໃຈມາເລື້ອຍ ໆ. ຄິດວ່າການມາບວດຢູ່ໃນສາສະໜາ ລະຫວ່າງບວດກັບບໍ່ບວດນີ້ ແຕ່ກ່ອນກະບໍ່ເຂົ້າໃຈວ່າ ເຂົາບວດໄປນີ້ ເຂົາເຮັດຈັ່ງໃດແມ່ນບໍ່? ຈ້າ. ແລ້ວຕອນທີ່ເຫັນເຂົາມາບວດ ເຂົາເດີນທຸດົງ ເຂົາປະຕິບັດທຳແບບນັ້ນແບບນີ້ນີ້ ໃນໃຈຄິດຈັ່ງໃດຕອນນັ້ນນະ? ມາປຽບທຽບສິ່ງທີ່ເຈົ້າຂອງເປັນ ວ່າໃຊ້ຊີວິດຢູ່ທາງໂລກນີ້ ໂອ້ ສັນຊິມີໂອກາດບໍ່ນໍ? ແລ້ວກະ ຄັນເຮົາໄປບວດແລ້ວນີ້ ເຮົາຊິເຮັດໄດ້ຄືເຂົາເຈົ້າບໍ່ນໍນີ້ ມີຄວາມຄິດແບບນີ້ຂຶ້ນມາບໍ່? ຄິດຢູ່ຈ້າອາຈານ ກະຄິດວ່າເຫັນໄປບວດ ເຫັນເພິ່ນໄປອັນນີ້ກະຄືຊິດີ ຄືຊິຈິດໃຈກະຊິດີ ໄປທາງທຳຫຍັງໄປແບບນີ້. ແຕ່ວ່າໄປຫາອາຈານ ຟັງທຳມະອາຈານກະເລີຍຄິດວ່າ ບວດບໍ່ບວດກະຢູ່ບ້ານກະຄືທຳໄດ້. ຄາດບໍ່ເຖິງເນາະ. ຈ້າ. ຄາດບໍ່ເຖິງວ່າໄອ້ທຳມະຂອງພະພຸດທະເຈົ້ານີ້ ຈິງໆແລ້ວນີ້ ຢູ່ໃນສະຖານະພາບໃດກະ ບຳເພັນໄດ້ຄືກັນ. ຈ້າ ຈ້າ. ຄວາມຄິດມັນກໍເລີຍ ເຂົາຮຽກວ່າທິດຖິຕົວນັ້ນມັນຜ່ອນຄາຍລົງ. ເພາະຫຍັງວ່າຕິ ເພາະເຮົາເຂົ້າໃຈເລື່ອງສຳມາທິດຖິແລ້ວ. ສຳມາທິດຖິຄືຄວາມເຫັນທີ່ຖືກຕ້ອງ. ນີ້ແຫຼະ ຕົວສຳມາທິດຖິນີ້ແຫຼະ. ແມ່ສຸນີເຂົ້າໃຈວ່າສຳມາທິດຖິມັນຄືຫຍັງຕອນນັ້ນນະ? ຕອນນັ້ນກໍບໍ່ເຂົ້າໃຈຈ້າອາຈານ. ແຕ່ເຫັນວ່າມັນດີ ຄ່ອຍໄປທຳ. ຈ້າ ແຕ່ບັດນີ້ໄອ້ສຳມາທິດຖິນີ້ ເຫັນທຸກສິ່ງທຸກຢ່າງເປັນທຳ. ແມ່ນຈ້າອາຈານ. ທຸກກໍເປັນທຳ ດີກໍເປັນທຳ ບໍ່ດີກໍເປັນທຳເບິດຈ້າ. ມັນເຫັນຕອນໃດ? ກໍເຫັນນັ້ນລະ ຕອນທີ່ວ່າໄປຫາອາຈານຄັ້ງທີສອງລະຈ້າອາຈານ. ໂອ້ ຄືເຂົ້າໃຈເລື່ອງສຳມາທິດຖິ ຄືເຂົ້າໃຈອັນນັ້ນອັນນີ້ມາເລື້ອຍໆລະຈ້າອາຈານ. ແລ້ວຄັ້ງແລກເດ? ຄັ້ງແລກກໍຟັງກໍບໍ່ຄ່ອຍເຂົ້າໃຈປານໃດຈ້າອາຈານ. ພຽງແຕ່ວ່າຢູ່ກັບມັນ ມີອາການຫຍັງກະຄືຢູ່ແບບໃດແບບນັ້ນ ຄືເຂົ້າໃຈໄປຈັ່ງຊີ້ຈ້າ. ຖາມວ່າມາຟັງເທື່ອແລກນີ້ມັນໂລ່ງບໍ່? ໂລ່ງຢູ່ຈ້າອາຈານ. ພໍໂລ່ງມາແລ້ວກະ ເຮົາກະບໍ່ເຂົ້າໃຈປານໃດເນາະຈ້າອາຈານ. ກະຄິດມາທຳມາກະ ເວລາມີທຸກ ເວລາມີນີ້ມາກະມີແຕ່ວ່າແບບໃດແບບນັ້ນ ຢູ່ກັບມັນ. ຈ້າ. ບັດນີ້ຕັ້ງແຕ່ເກີດມານີ້ເຄີຍໂລ່ງແບບນີ້ບໍ່? ບໍ່ຈ້າອາຈານ. ບໍ່ເຄີຍ. ເວົ້າຄວາມໂລ່ງເດ້ ເວົ້າອາການຂອງຄວາມໂລ່ງເດ້ ຕັ້ງແຕ່ຟັງເທື່ອແລກມານີ້ ເວົ້າອາການມັນເດ້ ມັນໂລ່ງ ໂລ່ງແບບໃດ? ກໍໂລ່ງແບບວ່າ ຄືໃນຈິດໃຈ ໃນຕົນໃນຕົວນີ້ ຄືບໍ່ມີຫຍັງ ກໍຄືມັນໂລ່ງອອກໄປນະຈ້າອາຈານ. ບໍ່ຄ່ອຍມີຄວາມຄິດ ບໍ່ມີຫຍັງ ກໍຄືໂລ່ງສະບາຍໂຕສະບາຍໃຈໄປຈັ່ງຊີ້ຈ້າ ໂລ່ງອອກໄປແບບນັ້ນ. ຕອນນັ້ນງົງບໍ່? ງົງຈ້າ ກໍຄືວ່າ ຄືໂລ່ງອອກໄປໄດ້ ຄືດີແທ້. ກໍຄິດໄປຈັ່ງຊີ້ຈ້າ. ນີ້ຖ້ຽວແລກນີ້ແມ່ນບໍ່? ແມ່ນ. ພໍໂລ່ງອອກແບບນີ້ແລ້ວນີ້ ຄວາມຄິດຄວາມເຫັນຕາມຫຼັງມານີ້ ຕັ້ງແຕ່ກັບໄປນີ້ ຕອນນັ້ນໃຈມັນຈົດຈ່ອແບບໃດ? ກະໃຈຈົດຈ່ອ ຄືວ່າ ກະເຫັນໂລ່ງເຫັນອັນນີ້ແລ້ວ ກະໃຈຈົດຈ່ອ ຄືວ່າຢາກປະຕິບັດ ຢາກຟັງອາຈານ ຢາກປະຕິບັດທຳຂອງອາຈານ ຈັ່ງຊີ້ຈ້ະ. ກໍຄືຕ້ອງທຳໃຫ້ໄດ້ ຕ້ອງປະຕິບັດໃຫ້ໄດ້ ໃຈຈົດຈ່ອຈັ່ງຊີ້ຈ້ະ. ແລ້ວບັດນີ້ ອັນຫຍັງມັນເປັນແຮງບັນດານໃຈທີ່ວ່າ ฉัນຕ້ອງເຮັດໃຫ້ໄດ້ ຕ້ອງປະຕິບັດໃຫ້ໄດ້ນີ້ ແມ່ນຫຍັງເປັນແຮງບັນດານໃຈຕ້ອງຄິດແບບນັ້ນ? ແຮງບັນດານໃຈກໍຄືວ່າຢາກພົ້ນທຸກນະຈ້ະອາຈານ. ຢາກພົ້ນທຸກຕົວດຽວແມ່ນບໍ່? ຈ້າ ຢາກພົ້ນທຸກ ຢາກມີຈິດໃຈ ຢາກເປັນທຳ ຢາກມີ ຈັ່ງໃດລະ ຢາກມີຈິດໃຈທີ່ດີທີ່ງາມທີ່ເປັນທຳນະຈ້າອາຈານ. ແລ້ວນຶກເຖິງນິໄສເຈົ້າຂອງແຕ່ກ່ອນນະ ແລ້ວບັດນີ້ມາປຽບທຽບກັບເລີ່ມມາວາງໃຈໄດ້ນີ້ ນຶກຍ້ອນຫຼັງໄປນີ້ຮູ້ສຶກແບບໃດ? ກໍຮູ້ສຶກວ່າເຈົ້າຂອງເປັນຄົນໃຈຮ້ອນ ເວົ້າອີ່ຫຍັງກະຄືເວົ້າໄປຕົງໆນະຈ້າອາຈານ. ຖ້າບໍ່ຖືກໃຈກໍຄືເວົ້າໄປເລີຍຈັ່ງຊັ້ນ. ບໍ່ມ່ວນຫັ້ນລະຈ້າອາຈານ. ເນາະ. ເປັນຄົນເວົ້າບໍ່ມ່ວນ ຄິດແບບໃດກໍຄືເວົ້າໄປແບບນັ້ນ ປຸບປັບໄປເລີຍຈ້າ. ແຕ່ວ່າດຽວນີ້ກະບໍ່ຄ່ອຍເປັນຈັ່ງຊັ້ນ. ແຕ່ວ່າຄົນເວົ້າບໍ່ມ່ວນກໍເວົ້າບໍ່ມ່ວນຄືເກົ່າລະເນາະຈ້າອາຈານ. ກະພໍມັນລົດຕົວຕົນພາຍໃນຈິດໄດ້ນະ ດຽວມັນກໍຊິຫາຍໄປເອງ. ແຕ່ວ່າຫາກບໍ່ໃຈຮ້ອນຄືເກົ່າ ຄືໃຈເຢັນ ຊິຈັ່ງໃດກະບໍ່ໄດ້ຮ້ອນວຸ່ນວິ່ນວຸ່ນວາຍຈັ່ງຊັ້ນນະຈ້າ. ບໍ່ໄດ້ວຶດວັດວຶດວັດຂຶ້ນມາຄືເກົ່າ. ນີ້ກໍຈົນວ່າທຳມະຂອງອາຈານຄືດີແທ້. ຖ້າບໍ່ໄດ້ພົບໄດ້ພໍ້ເພິ່ນກໍຄືຊິເປັນຄວາມທຸກກະຫຼາຍ ເປັນຄົນໃຈຮ້ອນ ເປັນຄົນວູ່ວາມ ໄປຄິດໄປຈັ່ງຊີ້ຈ້ະ. ເນາະ ກໍຮຽກວ່າຕາຍຈາກທາງໂລກມາເກີດໃໝ່ໃນທຳນີ້ ກໍຖືກຕ້ອງຢູ່ເດ້ເນາະ. ສະແດງວ່າການບຳເພັນທຳນີ້ ມັນສາມາດປ່ຽນແປງຈິດໃຈຄົນໄດ້ເດ້ເນາະ ແມ່ນບໍ່? ໄດ້ຈ້າອາຈານ. ໝັ້ນໃຈເລີຍ. ຈ້າ. ໄດ້ ແມ່ນຈັ່ງໃດກໍໄດ້ ເພາະວ່າເບິ່ງເຈົ້າຂອງແລ້ວກໍຄືປ່ຽນແປງ ແລ້ວກໍເບິ່ງຄົນນັ້ນລອບຂ້າງກໍປ່ຽນແປງ ເບິ່ງຜູ້ທີ່ເພິ່ນຟັງທຳນຳກັນ ເພິ່ນກໍປ່ຽນແປງເບິດທຸກຄົນຈ້າອາຈານ. ສະໄໝຢູ່ທາງໂລກນີ້ ຍາມເຮົາໃຈດີ ມີເມດຕານີ້ ມີບໍ່? ມີຈ້າ ກໍມີ ເວລາໃຈດີ ມີເມດຕາ ກໍເຮັດບຸນເຮັດທານ ເຫັນຄົນຊີ້ກໍສົງສານ ແຕ່ວ່າເວລາໂມໂຫ ມັນກໍໂມໂຫຫຼາຍນະຈ້າອາຈານ ຄືໃຈວືດວັດວືດວັດ ໃຈຮ້າຍຂຶ້ນທັນທີຈັ່ງຊີ້ຈ້າ. ໂອ້ ແລ້ວແຕ່ກ່ອນນະ ເບິ່ງໃຈເຈົ້າຂອງແລ້ວນີ້ ເວລາເປັນຄົນໃຈດີ ມີເມດຕາ ກັບເກີດອາລົມໂມໂຫຮ້າຍນີ້ ຢາກປ່ຽນແປງບໍ່? ກະຢາກຢູ່ຈ້າອາຈານ ກະຄິດວ່າ ເຈົ້າຂອງຄືຈັ່ງໃຈຮ້າຍແທ້ ກະເປັນ ເພິ່ນວ່າອັນໃດບໍ່ຖືກໃຈຈັ່ງຊີ້ ກະໃຈຮ້າຍຂຶ້ນມາທັນທີ ກະຢາກປ່ຽນແປງເຈົ້າຂອງຢູ່ຈ້າອາຈານ. ແລ້ວຜົນຂອງຄວາມໃຈຮ້າຍທີ່ເຮົາເຫັນໂທດຈາກມັນນະ ເປັນຫຍັງຄືຢາກປ່ຽນແປງ? ກະຢາກປ່ຽນແປງວ່າ ເວລາມັນນັ້ນມີໂທດກະຄື ຖ້າເຮົາປຸບປັບຮ້າຍ ຈັກຖືກຈັກບໍ່ຖືກກະຮ້າຍ ມັນກະບໍ່ດີຕໍ່ຄົນອື່ນຈັ່ງຊີ້ຈ້າອາຈານ. ຈັ່ງລູກຈັ່ງຊີ້ກະໃຈຮ້າຍ ຄັນວ່າຮ້າຍຂຶ້ນມາຈັ່ງຊີ້ກະຢາກຕີເອົາໂລດ ມັນກະ ມັນບໍ່ຖືກໃຈເຈົ້າຂອງນະ. ແລ້ວເຂົາຈະມາປຽບທຽບກັນນະ ກັບຍາຍສົມປອງນະ ແມ່ສຸນີນີ້ເຫັນຍາຍສົມປອງເປັນແບບນັ້ນນີ້ ເຄີຍຄິດຢາກເປັນຄືລາວບໍ່? ກະຢາກເປັນຄືລາວຢູ່ຈ້າອາຈານ. ແມ່ນບໍ່? ລາວກະບໍ່ຄ່ອຍຮ້າຍ. ກໍສະແດງວ່າທຸກສິ່ງທຸກຢ່າງນະ ທີ່ວ່າແມ່ສຸນີຕັ້ງແຕ່ເກີດມານີ້ຈົນຮອດມື້ນີ້ນີ້ ສະແດງວ່າຫຼາຍໆສິ່ງຫຼາຍໆຢ່າງມັນສອນໃຫ້ເຮົາເນາະວ່າ ຖ້າເກີດວ່າເປັນຄືຍາຍສົມປອງຄືຊິດີ. ເຫັນຂໍ້ດີໝ່ອງໃດຈາກຍາຍສົມປອງ? ເຫັນຂໍ້ດີຂອງລາວກໍຄືລາວບໍ່ຄ່ອຍອັນນີ້ນະຈ້າອາຈານ ນຳລູກນຳຫຼານລາວກໍບໍ່ຄ່ອຍຮ້າຍ. ລາວເປັນຄົນທີ່ວ່າບໍ່ໃຈຮ້າຍໃຫ້ຜູ້ໃດງ່າຍໆນະ. ຢ່າງມາເຫັນແມ່ທອງມ້ວນເດ ເອົ້າ ແຕ່ກ່ອນແມ່ທອງມ້ວນປຽບທຽບກັບເຈົ້າຂອງນີ້ ລື່ນກັນບໍ່? ນິໄສອາລົມຮ້ອນ. ແມ່ທອງມ້ວນກະແຕ່ກີ້ກະບໍ່ຄ່ອຍໄດ້ໄປສຸງສິງນຳເພິ່ນນະຈ້າອາຈານ. ແຕ່ກໍໄດ້ຍິນຂ່າວມາແວ່ວໆ ເລື່ອງນັ້ນເລື່ອງນີ້ ວ່າລາວອາລົມຮ້ອນແບບນັ້ນແບບນີ້ຊື່ໆ ແມ່ນບໍ່? ແມ່ນ ກໍບໍ່ຄ່ອຍໄດ້ໄປສຸງສິງກັນ ຄືດຽວນີ້ ກໍຄືເຫັນກັນກໍຜ່ານໄປຜ່ານມາກໍຫຼຽວເຫັນກັນກໍຍິ້ມກໍຖາມກັນໄປທຳມະດາ ແຕ່ບໍ່ໄດ້ໄປສຸງສິງໃນເລື່ອງອາລົມ ເລື່ອງສ່ວນໂຕອີ່ຫຍັງບໍ່ໄດ້ຮູ້ຈ້າອາຈານ. ພໍເຫັນລາວປ່ຽນແປງແລ້ວເປັນຈັ່ງໃດບາດນີ້? ເຮົາເຫັນລາວປ່ຽນແປງກະ ກະດີ ກະເຫັນເພິ່ນປ່ຽນແປງ ເພິ່ນກະແນວເພິ່ນໄປກ່ອນເນາະຈ້າອາຈານ ກັບແມ່ສີໄວ. ກະເຫັນເພິ່ນປ່ຽນແປງ ເພິ່ນຄືປ່ຽນແປງໄດ້ ເພິ່ນກະດີເດ້ລະເນາະ ເພິ່ນປ່ຽນແປງໄດ້ ເຈົ້າຂອງກະຢາກປ່ຽນແປງຄືເພິ່ນຈັ່ງຊັ້ນ. ແລ້ວຕົ້ນກຳເນີດທີ່ໄດ້ມາຟັງທຳແບບໃດແບບນັ້ນນີ້ ຍ້ອນເຫັນອີ່ຫຍັງ ອັນແລກເລີຍ? ກະເຫັນແມ່ສີໄວຟັງ ແລ້ວບັດນີ້ໄປຟັງນຳແມ່ສີໄວ ເວລາໄປທຳຄວາມສະອາດ ເວລາອາຈານປ່ອຍສາຍມາແລ້ວ ເພິ່ນກະໄດ້ຍິນ ແລ້ວສັນກະຄິດວ່າ ເພິ່ນຄືເວົ້າດີແທ້ ຢາກຟັງເດ້ ຢາກໄປຟັງນຳເພິ່ນ ຈັ່ງຊີ້ຈ້າອາຈານ. ຕອນແລກເດ້ນະ. ເພິ່ນຄືເວົ້າ ເພິ່ນຄືສອນດີແທ້ ສີໄວໃຫ້ພີ່ຟັງນຳແດ່. ກະເປີດແຮງໆ ກະຟັງ ຢາກໄປຟັງນຳເພິ່ນເນາະ ຢາກໄປຫາເພິ່ນເນາະ ກະເລີຍຄິດໄປຈັ່ງຊີ້ຈ້າອາຈານ ເລີ່ມແລກນະ. ຍັງບໍ່ທັນວ່າຢາກໄປຍ້ອນເຫັນທຸກເຫັນຫຍັງເດ້ ແຕ່ໄດ້ຍິນແລ້ວຄືຢາກຟັງ ເອົ້າ ຄືຈັ່ງໄດ້ຍິນເຂົ້າໄປໃນຫູ ຄືຈັ່ງເຄີຍໄດ້ຍິນອີ່ຫຍັງໄປຈັ່ງຊີ້. ຮູ້ສຶກວ່າເຈົ້າຂອງເຄີຍໄດ້ຍິນມາກ່ອນວ່າຕິ? ຈ້າ. ໂອ້ ຟັງເທື່ອແລກກໍຮູ້ສຶກແຄ່ນັ້ນ. ຈ້າອາຈານ. ກໍຮູ້ສຶກແຄ່ນັ້ນ ຮູ້ສຶກວ່າຢາກຟັງ ຢາກ ປະຕິບັດ ຢາກເຫັນ ບັດພໍຕໍ່ມາກໍຢາກເຫັນ ຢາກຮູ້ຈັ່ງຊີ້ຈ້າອາຈານ. ຄືສາເຫດເນາະ ຕັ້ງແຕ່ຈຸດເລີ່ມຕົ້ນເນາະ. ແມ່ນຈ້າ. ກະເຫັນເພິ່ນຍາມໃດກະ ຄັນນັ້ນໄປຫາອາຈານ ເອີ້ນພີ່ນຳແດ່ເດີ ພີ່ຢາກໄປ. ເພິ່ນກະບໍ່ໄດ້ເອີ້ນຈັກເທື່ອ ມີແຕ່ວ່າ ເວລາໄປກັບມາ ຂ້ອຍມາແຕ່ວັດໄປຫາອາຈານ ເອົ້າ ຄືບໍ່ເອີ້ນພີ່ແດ່? ກໍບໍ່ໄດ້ໄປເອີ້ນແລ້ວ ມີແຕ່ວ່າຈັ່ງຊີ້. ບັດພໍເຈົ້າຂອງມານີ້ກໍຮ້ອນຮົນ ກໍໄປຊວນເພິ່ນພາໄປອະຈ້າອາຈານ. ສີໄວນີ້ ຕັ້ງແຕ່ເຫັນເທື່ອແລກນະ ເຫັນການປ່ຽນແປງຂອງສີໄວຫຼາຍບໍ່? ຫຼາຍຈ້າອາຈານ. ຍົກຕົວຢ່າງແຕ່ເລີ່ມຕົ້ນນີ້ ຕັ້ງແຕ່ຢູ່ບ້ານ ໝູ່ບ້ານດຽວກັນ ລາວເຫັນນິໄສລາວ ເຫັນພຶດຕິກຳລາວ ແລ້ວບັດນີ້ມາສັງເກດ ລາວມາເອະໃຈວ່າ ລາວປ່ຽນແປງໄດ້ແບບໃດນີ້ ຕອນນັ້ນຄິດແບບໃດ? ກໍຄິດວ່າ ຍ້ອນແມ່ສີໄວລາວເປັນຄົນທີ່ວ່າຢູ່ຊື່ໆ ບໍ່ຄ່ອຍປາກຄ່ອຍອີ່ຫຍັງຢູ່ຕະຫຼອດເວລານະຈ້າອາຈານ. ກໍເລີຍບໍ່ມີຄວາມວ່າເຫັນລາວປ່ຽນແປງຫຼາຍ ກໍຄືຄວາມເຫັນປ່ຽນແປງກໍຄືມີແຕ່ຄວາມທີ່ວ່າເພິ່ນບໍ່ສະບາຍອີ່ຫຍັງຈັ່ງຊີ້ນະຈ້າ. ແຕ່ວ່າທາງດ້ານຈິດໃຈ ທາງດ້ານອີ່ຫຍັງຊີ້ ເພິ່ນເປັນຄົນບໍ່ຄ່ອຍເວົ້ານະຈ້າອາຈານ. ເພິ່ນເປັນຄົນຢູ່ຊື່ໆ ບໍ່ຄ່ອຍອັນນັ້ນອັນນີ້ນະ ແຕ່ວ່າແຕ່ກີ້ເພິ່ນກະເຈັບປ່ວຍດູ ກະພໍມາເຫັນເພິ່ນສຳບາຍ ເພິ່ນຟັງທຳອັນນັ້ນອັນນີ້ ເອົ້າ ກະຄືຄິດວ່າ ເອົ້າ ດຽວນີ້ເພິ່ນຄືບໍ່ຄ່ອຍເປັນຫຍັງຄືແຕ່ກີ້. ນີ້ສະແດງວ່າສີໄວນີ້ເຈັບປ່ວຍດຸແມ່ນບໍ່ແຕ່ກ່ອນນະ? ແມ່ນ. ປ່ວຍດຸ ຄາວດຽວກໍໄດ້ໄປຫາໝໍ ຄາວດຽວກໍໄປນັ້ນໄປນີ້ ແລ້ວກໍຈ່ອຍ ລາວກໍເປັນຄົນຈ່ອຍຈັ່ງໃດເນາະຈ້າອາຈານ. ແລ້ວລາວກໍເທິງຈ່ອຍເທິງດຳ ບັດນີ້ພໍມາເຫັນ ແຕ່ກີ້ເພິ່ນກໍຢູ່ໃນບ້ານນຳກັນ ກໍໄປຫາກັນຊຸມື້ເນາະ ກໍເປັນພີ່ນ້ອງກັນ. ໂອ້ ແມ່ນ ເພິ່ນກໍເປັນລູກນ້ອງ ລູກພີ່ຊາຍ ພໍ່ฉัນນີ້ເປັນນ້ອງຊາຍພໍ່ເພິ່ນ. ກໍໄປຫາກັນ ເຈັບປ່ວຍຫຍັງຊີ້ກໍໄປເບິ່ງໄປຫຍັງກັນ ແຕ່ວ່າພໍເພິ່ນຍ້າຍບ້ານອອກໄປຢູ່ທົ່ງນາກັບແຟນ ກໍເລີຍບໍ່ຄ່ອຍເຫັນກັນ. ໂດນໆກໍຈະໄປຫາກັນເທື່ອໜຶ່ງ ກໍໄປເຫັນເພິ່ນ ເອົ້າ ດຽວນີ້ເພິ່ນຄືບໍ່ຄ່ອຍເປັນຫຍັງ ຄືດີໂຕ ຄືດີແທ້. ເພິ່ນກໍວ່າເພິ່ນນັ້ນຟັງທຳມະອາຈານ ນັ້ນລະ ກໍເລີຍຖາມກັນ ກໍເລີຍພໍເວລາມາເຮັດງານ ອສມ ຮ່ວມກັນ ເພິ່ນກໍເປີດເວລາອາຈານປ່ອຍສາຍມາ ກໍເລີຍຂໍຟັງນຳເພິ່ນ. ຟັງແລ້ວເປັນຄວາມຮູ້ສຶກວ່າ ເອົ້າ ຄືຈັ່ງໃນຫູ ຄືຈັ່ງເຄີຍໄດ້ຍິນມາແຕ່ໃສ ຄືເປັນຈັ່ງຊັ້ນ. ກໍເລີຍຢາກຟັງ ຢາກຟັງໄປ ເພິ່ນກໍບອກຟັງ ເວລາເພິ່ນມາຫຼິ້ນນຳຊີ້ ເພິ່ນກໍເປີດໃຫ້ຟັງນະຈ້າອາຈານ. ບັດນີ້ກໍເລີຍຢາກໄປຫາ ຢາກເຫັນ ຢາກເຫັນອາຈານ. ບາດນີ້ພໍມາເຫັນແລ້ວເປັນຈັ່ງໃດບາດນີ້? ພໍໄປເຫັນແລ້ວກໍມີຄວາມຮູ້ສຶກວ່າ ຄືດີແທ້ ມີບຸນມີວາສະໜາໄດ້ມາເຫັນເພິ່ນ ຄືຈັ່ງມີຄວາມຮູ້ສຶກວ່າຄືຈັ່ງເປັນຄຸ້ນເຄີຍນະຈ້າອາຈານ. ເຂົ້າໃຈ. ແລ້ວກໍເລີຍຕັ້ງໃຈ ຄິດວ່າໃນໃຈເຈົ້າຂອງນີ້ ຄືຊິຕັ້ງໃຈປະຕິບັດນຳອາຈານ ເຄົາລົບນົບນ້ອມ ຊິອັນໃດຊິຕັ້ງໃຈມາຈັ່ງຊີ້ນະຈ້າອາຈານ. ອັນນີ້ກໍເປັນຍາຕິທຳອີກຄົນໜຶ່ງ ອັນນີ້ຊື່ແມ່ສຸນີ ກໍເປັນທຸກ ຄຸ້ນຄິດວິຕົກກັງວົນ ແຕ່ພໍໄດ້ມາຟັງທຳກໍເກີດຄວາມຮູ້ຄວາມເຂົ້າໃຈ ແລະ ສາມາດໃຊ້ຊີວິດຢູ່ໃນໂລກໃບນີ້ໄດ້. ເມື່ອກ່ອນທຸກມາກ ທຸກເລື່ອງຄວາມຄິດ ທຸກເລື່ອງລູກ ແຕ່ພໍໄດ້ມາຟັງ ຫຼື ມີຄວາມເຂົ້າໃຈ ເປັນສຳມາທິດຖິແລ້ວກໍ ອັນນີ້ກໍຄືອີກບຸກຄົນໜຶ່ງທີ່ໄດ້ມາຟັງທຳແບບໃດແບບນັ້ນນະ ແລ້ວກໍເກີດການປ່ຽນແປງຂຶ້ນໃນຈິດ. ມັນຍາຕິທຳທຸກຄົນກໍຈະໄດ້ຮູ້ໄດ້ເຂົ້າໃຈວ່າ ເສັ້ນທາງແຫ່ງການບຳເພັນທຳທີ່ແທ້ຈິງຄືອະໄລ ການເວລາມັນຈະເປັນຕົວພິສູດໄປເອງ. ກໍໄມ່ມີອະໄລພູດມາກລະນະ ກໍຂໍອະນຸໂມທະນາກັບແມ່ສຸນີດ້ວຍ ຂໍໃຫ້ດຳເນີນອະລິຍະມັກຕາມທີ່ບອກຕໍ່ໄປ. ສາທຸ.